ະນັ້ນເອົາ ມື້ນີ້ໃຫ້ເອົາຢູ່ ມື້ອື່ນນີ້ໃຫ້ງົດໄວ້ ເປັນບຸນ ໃຫ້ເປັນບຸນນີ້ນະ ເຮົາຄັກໆເນາະ ກະໂຫສິ ບໍ່ແມ່ນວ່າບໍ່ມີເດ້ ຄັນດ້າມແຕ່ຊິກິນ ມັນບໍ່ ໜ້າຊິເປັນໝູ່ແປດ ມັນເຄີຍໝູ່ເຈັດຕົວນັ້ນ ບໍລິການເພິ່ນດີໆ ຮູ້ບໍ່? ຮູ້ຈັກບ້ານພໍ່ໃຫຍ່ແມ່ໃຫຍ່ບໍ່? ບໍລິການດີໆ ຊັ້ນ ພໍ່ລຸງໄຫວຂອງເຮົາ ເອົາຄັບ ບໍ່ເປັນຫຍັງ ເພາະວ່າຊ່ວງນີ້ກໍຖືວ່າເປັນຊ່ວງທີ່ເຮົາຕຽມລູກຫຼານໄປໂຮງເວົ້າໂຮງຮຽນເນາະ ມາແດ່ກໍຫໍ່ແດ່ ບໍ່ຫໍ່ກໍເຂົ້າສານເອົາໄວ້ຈັກຄາວ ກິນເຂົ້ານ້ຳສ້າງປານຳກັນນະຄັບເນາະ ໂດຍສະເພາະທີ່ບ້ານ ທັງຄຸນພໍ່ປະດິດ ຄຸນແມ່ນອນ ບຸກຄົນໃນໝູ່ທີ 7 ນະຄັບ ບຸກຄົນສຳຄັນຜູ້ໜຶ່ງ ບ້ານຫຼັງນີ້ສຳຄັນ ເປັນບ້ານເກົ່າບ້ານແກ່ສະໄໝພໍ່ໃຫຍ່ນ້ອຍແມ່ໃຫຍ່ຈັນເຮົາ ແຕ່ຍຸກແຕ່ກ່ອນໆ ແລ້ວກໍມີບ້ານຫຼັງນີ້ແຫຼະ ກັບບ້ານເກົ່າເນາະ ກັບບ້ານພໍ່ໃຫຍ່ທອງມາ ບ້ານເກົ່າຫຼັງເນາະ ນັ້ນມັນກໍມີບໍ່ກີ່ຫຼັງເດ້ ຄັນພູດເຖິງລຳລຶກເຖິງໄປອີ່ຫຼີ ບ້ານເກົ່າບ້ານແກ່ທີ່ເປັນກົກເປັນເຄົ້ານະຄັບເນາະ ສະນັ້ນຄົນຕຸ້ມຄົນໂຮມ ກໍຕ້ອງຂອບຄຸນໄປຍັງທຸກກຳ ສະນັ້ນກໍຖືວ່າການມາຮ່ວມໄດ້ເຮັດບຸນເພິ່ນ ແມ້ແຕ່ແຄ່ເຮົາອາດຈະບໍ່ໄດ້ຫຍັງ ແຕ່ມາຮ່ວມ ເພິ່ນກໍວ່າເປັນບຸນແລ້ວເນາະຄັບເນາະ ຄືເພິ່ນເທດໃຫ້ເຮົາຟັງນັ້ນແຫຼະເນາະ ຈັກງານນີ້ກໍມີເນາະ ພີ່ນ້ອງຊິຮູ້ຈັກວ່າສາມກວນເຊົ້າ ຜູ້ສ້າງຜ້າປ່າ ສ້າງກອງບຸນໃຫ້ຊາວວັດໄຊມົງຄົນບ້ານສາມຂາ ສະໄໝໃນຍຸກກ່ອນໆພຸ້ນ ສະໄໝລາວສຸຂະພາບຮ່າງກາຍແຂງແຮງ ຜູ້ປ້າລາວຈາກໄປ ມີແມ່ໃຫຍ່ເສົາ ແມ່ໃຫຍ່ເນົາ ແມ່ໃຫຍ່ນາງເນາະ ສະໄໝແຕ່ກີ້ ເປັນຜູ້ພາລູກພາຫຼານ ແຕ່ກີ້ກໍແມ່ໃຫຍ່ເຖົ້າອີ່ຫຼີ ກໍແມ່ປ້າສຸວັນ ເຮົາເອີ້ນແຕ່ປ້າສຸວັນ ສະໄໝແຕ່ກ່ອນ ອີ່ໃຫຍ່ສຸວັນ ລຸ້ນກ່ອນໆພຸ້ນ ລຸ້ນລູກຫຼານໄປກຸງເທບກຸງໄທນັ້ນ ໄປອາໄສໃບບຸນ ເຮັດບຸນເຮັດທານ ບໍ່ວ່າກະຖິນ ບໍ່ວ່າຜ້າປ່າສາມັກຄີ ກະຂາດບໍ່ໄດ້ດອກ ແມ່ໃຫຍ່ເສົາ ແມ່ໃຫຍ່ເນົາຂອງເຮົາ ແມ່ໃຫຍ່ນາງ ເປັນຜູ້ພາລູກພາຫຼານເຮັດ ອັນນີ້ກໍໄປແລ້ວຜູ້ໜຶ່ງ ກໍເລີຍເທື່ອແມ່ປ້າ ຜູ້ຢູ່ຂ້າງຫຼັງກໍຄິດວ່າດ້ວຍບຸນບາລະມີເນາະ ຜູ້ຢູ່ກໍຂໍໃຫ້ສຸຂະພາບແຂງແຮງ ສ່ວນຜູ້ລາວໄປກໍດີໃຈນຳ ຄຸນແມ່ອານົງ ຄຸນພໍ່ປະດິດ ຮ່ວມກັບລູກໆຫຼານໆນະຄັບເນາະ ໄດ້ຮ່ວມໃຈກັນ ເປັນນ້ອງເປັນອ້າຍ ສະຫຼະຈະຕຸປັດໄຈ ເພື່ອໃຫ້ເຮົາໄດ້ໂລກໄພໄຂ້ເຈັບ ກະຢູ່ມາຫຼາຍປີພໍສົມຄວນເນາະ ມີລູກຫຼານກໍໄດ້ດູແລ ແຕ່ກໍເລີຍເຖິງທຳມະຊາດບໍ່ໄດ້ ຊຶ່ງເປັນເລື່ອງຂອງທາງທຳມະຊາດຂອງມະນຸດ ມັນເກີດແກ່ເຈັບຕາຍເປັນທຳມະດາເນາະ ແມ່ປ້າລາວກໍຟື້ນບໍ່ໄດ້ ຈາກໄປ ແຕ່ກໍດ້ວຍບຸນບາລະມີການຈາກໄປ ກະດ້ວຍອາການໂສກາ ຫຼັງຈາກນັ້ນມາກໍພໍປະມານ 2 ເດືອນເນາະ ຖ້າໄລ່ເບິ່ງແລ້ວ ກໍໄດ້ມາເຮັດບຸນເຮັດທານ ເຂົ້າມາໃນສະຖານທີ່ນີ້ແລ້ວກໍແນມເຫັນກອງບຸນແລ້ວກໍ ໂອ້ ເນາະຄັບ ກໍພູມໃຈ ກໍພູມໃຈ ເຫັນພີ່ເຫັນນ້ອງ ໂດຍສະເພາະພີ່ນ້ອງທັງໝູ່ເຈັດຂອງເຮົານະຄັບ ຄັນວ່າເຮັດບຸນເຮັດທານນີ້ ບໍ່ວ່າຊິເປັນພໍ່ໃຫຍ່ແມ່ໃຫຍ່ ພີ່ນ້ອງປ້ອງປາຍ ປູ່ປ້ານ້າອາ ລູກເລັກເດັກແດງ ຊ່ອຍກັນຄົນລະໄມ້ລະມືນະຄັບເນາະ ກໍຂໍຂອບຄຸນນະຄັບ ຂອບຄຸນທີ່ທຸກຄວາມສະໝັກສະໝານສາມັກຄີຂອງພວກເຮົາ ເປັນນ້ຳໜຶ່ງອັນດຽວກັນນະຄັບ ກໍພູມໃຈແທນຜູ້ລຸງປະດິດນະຄັບເນາະ ຍາຍນົງເຮົາ ແມ່ປ້າເສົາ ແມ່ປ້ານາງຂອງເຮົານະຄັບ ຜູ້ຢູ່ນີ້ ຕະຫຼອດເຖິງລູກໆຫຼານໆ ບໍ່ວ່າຈະເປັນທ່ານຜູ້ຊ່ອຍອອກຂອງເຮົາກໍດີ ສຳລັບລູກຫຼານທຸກຄົນ ແລະກໍເຄືອຍາດ ຜູ້ຫຼັກຜູ້ໃຫຍ່ ຫຼາຍໆທ່ານ ຫຼາຍໆຄົນນະຄັບ ກໍດີໃຈແທນທີ່ເຮົາເຮັດນະຄັບ. ຄັບ ພີ່ນ້ອງຄັບ ກະໃນຊ່ວງນີ້ກະຖືວ່າເປັນຊ່ວງທີ່ໃນສ່ວນລາຊະການເອງກະດີ ກະງານວຽກງານຕ່າງໆກະເປັນຫຸບຫຼາຍຈັກໜ່ອຍ. ຜົມກະເຊື່ອວ່າໃນຊ່ວງເດືອນກຸມພາ ມີນາ ເມສາ ປີນີ້ ທາງວັດວາອາຮາມເຮົາກະຈະມີກິດຈະກຳເຮັດຮ່ວມນະຄັບເນາະ. ບໍ່ວ່າຈະເອົາທັງມື້ອື່ນ ມື້ນີ້ມື້ເກົ້າ ມື້ອື່ນມື້ໂຮມ ທາງຊຸມຊົນກະມີ. ຈັກວ່າຫັ້ນ ຜົມຍ່າງອອກໄປກຳລັງເວົ້າ ເຂົາ ນໄປລາວ ເຂົາເອົາລົດມາຮັບຢູ່ ໄປປະເທດລາວ ຢ້ານໄປຫາເຮົາ ແລ້ວບໍ່ໄປ ເອົາໄປກໍຝາກທຳບຸນນຳເພິ່ນໄປເນາະ ດີດອກ ມັນກໍທຳມະດາ ເຮົາມີພາລະທາງດ້ານຈັດການຈັດງານໃນຊຸມຊົນ ງານພີ່ງານນ້ອງ ເຮັດບຸນ ເຖິງບໍ່ໄດ້ເຮັດອີ່ຫຍັງນຳເພິ່ນເທົ່າໃດ ກໍໄດ້ມາເບິ່ງມາແຍງ ມາສະແດງຄວາມ ອ້າວ ບໍ່ເປັນຫຍັງເນາະ ກໍໄດ້ກະຊິບກະຊາບມາ ພະແນກຫໍ່ຂະໜົມເຂົ້າຕົ້ມເນາະ ກໍມາຢູ່ເລື້ອຍໆ ເອົາ ກໍຖືວ່າພໍສົມຄວນແລ້ວ ເພິ່ນວ່າຕອງນັ້ນເບິດແລ້ວ ມັນບໍ່ໄປຕັດເອົາໄມ້ຢູ່ສວນຂ້ອຍຢູ່ທາງໂນ້ນ ມັນຫາກມີແຕ່ຕອງຫ່ຽວ ບ້ານເຮົານີ້ດິນມັນບໍ່ດີ ມັນຂາດນ້ຳເນາະ ພີ່ນ້ອງມາກໍບໍ່ເປັນຫຍັງເນາະຄັບເນາະ ເອົາເຈດຕະນາດີ ຂອບຄຸນ ບັດນີ້ກໍຈັດຕຽມສະຖານທີ່ ເອົາພາເຂົ້າພາປ່າເດີ ພວກເຮົາເຈົ້າ ແມ່ນໄປກິນພາເຂົ້າໄປເພິ່ນ ໂອ້ ເປັນຕາແຊບແທ້ວ່າ ເອົາໄປ ໂອ້ຍ ແມ່ ພາເຂົ້າພາປ່າ ມີກິນເຂົ້າກິນປານຳກັນ ໂດຍສະເພາະມື້ອື່ນນີ້ ຊິເປັນມື້ເປີດໂລກເລີຍບາດ ມີພະນາກໍໄປເຊີນຊວນພີ່ນ້ອງເຮົາຜູ້ເປັນຜູ້ຢາກໄປ ໂດຍສະເພາະຄຸນພໍ່ຄຸນແມ່ຂອງເຮົານະຄັບ ມີນ້ອຍເນາະ ມີຈານເຮົາ ຫຼືຜູ້ໃຫຍ່ເຖົ້າເຮົາ ບ້ານໃກ້ເຮືອນຄຽງແຖວນີ້ລະ ຜູ້ໃຫຍ່ທອງມາ ຜູ້ໃຫຍ່ພອນ ຜູ້ໃຫຍ່ແຕ່ຜູ້ຈາກໄປ ເວົ້າງ່າຍໆ ຄັນຄິດວ່າໄປຢູ່ໂລກພຸ້ນນຳກັນ ແລ້ວກໍເອີ້ນກັນມາເຕົ້າມາໂຮມ ຊຸມນຸມແລ້ວ ເຮົາມີບຸນມີທານແລ້ວ ລູກຫຼານໄດ້ສ້າງກອງບຸນນັ້ນ ເວົ້າແລ້ວກໍໄດ້ຍົກເລີຍພາເຂົ້າບາດນີ້ ເອົາ ເຮົາຈັດເງິນພວກອາຈານເຂົາກໍວາງລົງ ຈັ່ງໄດ້ບໍ່ໄດ້ຖ້າກັນເລີຍ ເຮົາກໍຈັດ ອັນນັ້ນຂະຫຍັບອອກມາທາງນອກນຳກໍໄດ້ເດີ ພຸ້ນ ເພິ່ນຈັດໂຕະຢູ່ພຸ້ນ ເພາະວ່າພາເຮົານັ່ງຊິດກັນ ມັນອາດຊິນັ່ງໄດ້ ແຕ່ເປັນພາເຂົ້າມັນອາດຈະກວ້າງ ເອົາເບິ່ງຊ່ອຍກັນນະຄັບເນາະ ລູກຫຼານເຮົາ ຄອບຄົວໃຫຍ່ຢູ່ດອກ ຄົງຈະເບິ່ງກັນທົ່ວເຖິງຢູ່ ຈັ່ງໃດກໍຝາກມື້ນີ້ລະ ມື້ເຮົາຂະໜົມເຂົ້າຕົ້ມເຮົາ ຢາຍເອົາກັນເນາະ ພີ່ນ້ອງບ້ານເຮົາຫຼາຍ ມາເປັນກຳລັງໃຈໃຫ້ເນາະຄັບເນາະ ນີ້ແຫຼະຄືເພິ່ນວ່າ ຊຸມຊົນທີ່ດີ ລັກບ້ານລັກເມືອງ ພາເຮັດພາແປງພາສ້າງ ກໍເປັນໄປຕາມນໍຕາມແນວ ແຕ່ວ່າບ້ານເຮົານີ້ມັນເປັນບ້ານໃຫຍ່ນະຄັບເນາະ ແລ້ວກໍພູມໃຈລະ ມື້ນີ້ແລ້ວກິນເຂົ້າກິນປາແລ້ວກໍຢ່າລືມມື້ອື່ນເດີ ອື່ນກະຕື່ນແຕ່ເຊົ້າ ອາບນ້ຳລ້າງໜ້າ ແປງຟັນ ມາແຕ່ງໂຕດີໆ ໃສ່ເສື້ອຜ້າໜາໆ ໃນຊ່ວງນີ້ອາກາດເຢັນສະບາຍ ກະພໍໃສ່ເສື້ອຜ້າໜາ ເສື້ອໜາວໄດ້ ແຕ່ງໂຕມາ ມາເປີດບຸນເປີດກຸສົນນຳເພິ່ນມື້ອື່ນ ຊິເປັນມື້ເປີດໂລກ ເພິ່ນຈະພາເປີດການເປີດງານ ທ່ານຍາພໍ່ກຳນັນພັດຂອງເຮົາ ນັ່ງທາງພີ້ກໍໄດ້ເດີຄັບເດີ ແມ່ໃຫຍ່ແມ່ປ້າ ອອກມານັ່ງທາງໂຕະພີ້ກໍໄດ້ເນາະຄັບເນາະ ທາງນອກເພິ່ນຈັດໂຕະນັ່ງຢູ່ ມັນກີດກັນ ນັ່ງທາງພີ້ກໍໄດ້ ເພາະວ່າເພິ່ນກໍຕຽມມາໄວ້ຢູ່ ສ່ວນຜູ້ຊາຍສ່ວນນັ້ນເພິ່ນບໍ່ຄ່ອຍຍາກປານໃດດອກ ເພິ່ນອາດຊິໄປຍາກທີຫຼັງດອກວ່າ ຊຸມຜູ້ຊາຍ ແຕ່ວ່າຕອນນີ້ກໍດຽວຫຼັງກໍ ທາງນີ້ກໍນັ່ງໂຕະນຳກັນໂລດ ກໍບໍ່ແມ່ນວ່າໃຫ້ກິນສະເພາະຜູ້ເຮົາຂອງເພິ່ນດອກ ທ່ານສຸພາບບຸລຸດທັງຫຼາຍກໍຊິນັ່ງໂຕະນຳເພິ່ນໄດ້ ບໍ່ໄດ້ວ່າດອກ. ເອົາເບິ່ງ ນີ້ແຫຼະຄັບ ເປັນບຸນເປັນກຸສົນຈ້າ ເພິ່ນກໍບອກວ່າ ບຸນບາລະມີເນາະຄັບ ພີ່ນ້ອງໄດ້ມາຫຼາຍໆ ຊ່ອຍກັນຄົນລະໄມ້ຄົນລະມື ໃຫ້ແມ່ປ້າເສົາກັບແມ່ປ້ານາງເຂົານອນຢູ່ເບິ່ງແຍງຢູ່ ງານບຸນງານທານບ້ານເຮົາ ນະຄັບ ທຳບຸນເປັນສາທາລະນະປະໂຫຍດເນາະ ທີມງານດ້ວຍກັນ ມາຊ່ອຍກັນ ເປັນບຸນຢູ່ເດ້ຄັບ ບໍ່ແມ່ນວ່າບໍ່ເປັນບຸນບາລະມີເດ້ ປົກກະຕິແລ້ວບໍ່ມີບຸນບາລະມີ ເພາະວ່າຄົນ ຜູ້ບອກເພິ່ນບາງຄັ້ງຕິດການຕິດງານບໍ່ສາມາດມາໄດ້ເດ້ ແຕ່ຖ້າມັນມີບຸນຮ່ວມກັນ ເຮົາກໍໄດ້ມີໂອກາດໄດ້ມາທຳບຸນນຳ ມາຜູ້ຮ້ອງກໍເອົາ ບໍ່ເປັນຫຍັງ ເອົາເຂົ້າໂຊໄວ້ເພິ່ນໄວ້ ນັ້ນນ້ອຍ ຢູ່ນະ ເອົາໄປວາງໄວ້ໃຫ້ກິນເຂົ້ານຳເພິ່ນໂລດ ບໍ່ເປັນຫຍັງ ເນາະ ໃຫ້ໂລດ ຕາມສະບາຍ ເພາະວ່າຕອນນີ້ກໍຄົນຫຼາຍ ເປັນຮອດກະຕົນໄດ້ຜູ້ລະໂຄດກໍຫຼາຍເດ້ ຄົນມັນຫຼາຍ ກໍແມ່ນວ່າຢູ່ຫັ້ນ ທາງບ້ານເມືອງແກ້ວເຮົາມີການມີງານເຕັມບ້ານເຕັມເມືອງເດ້ ໜ້າຕົກພູມໃຈເນາະ ໜ້າພູມໃຈ ໄປເຊີນ ເຊີນ ເຊີນ ແລ້ວໄປໝົດເລີຍ ຄັນທາງໃນມັນອ່າງເຂົ້າມາພີ້ເດີ ມານັ່ງໂຕະທາງພີ້ກໍໄດ້ ກິນເຂົ້າກິນນ້ຳເນາະ ມື້ນີ້ອົບອຸ່ນຢູ່ດອກ ເປັນໜ້ານີ້ພໍດີອຸ່ນເລີຍ ໄດ້ພໍດີເລີຍ. ເອົາມາວາງໄວ້ທີ່ຫ້ອງຢາຍ ເອົາມາໄປວາງປົນກັນໄວ້ ນັ່ງເບິ່ງ ນີ້ລະ ສະນັ້ນລະ ເບິ່ງເຂົ້ານ້ຳເດີ ຍົກພາເຂົ້າ ເຂົ້າປ່າ ຜູ້ຊາຍກໍກິນເດີ ພໍ່ໃຫຍ່ ອັນພໍ່ໃຫຍ່ຕຸອາ ພາໝູ່ເພິ່ນຂຶ້ນກິນເທົ່ານັ້ນ ຢ່າໄປນັ່ງຄັກຫຼາຍນັ້ນ ເພງພໍ່ລຸງອຸພັດ ພໍ່ລຸງໃຫຍ່ ພໍ່ລຸງອິມ ແລ້ວກໍພໍ່ໃຫຍ່ແຫຼະເນາະ ແຕ່ວ່າການເຮົາເອີ້ນພໍ່ໃຫຍ່ເພັງ ພໍ່ໃຫຍ່ອິມ ພໍ່ໃຫຍ່ດອນເຮົາພຸ້ນລະ ເອົາ ຫຼາຍໆທາງພຸ້ນ ກັບພໍ່ໃຫຍ່ເຖົ້າເຮົາ ພໍ່ໃຫຍ່ອ່ອນຕາລາວນຳນະ ພໍ່ໃຫຍ່ອ່ອນຕາລາວຕ້ອງຈວກນ້ຳໃສໆ ນ້ຳໃຈຈິງ ບໍ່ ພໍ່ໃຫຍ່ຜູ້ຊາຍເພິ່ນວ່າ ເອົາ ເຊີນ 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 ເຊີນເຂົ້າ ພາເຂົ້າ ເອົາ ເອົາທາງໜ້າບ້ານຂອງແມ່ຍານາງເຮົາກໍໄດ້ ບ້ານທີ່ມະຫາປະຫວັດພົນພຸ້ນ ຄຸນປັນຍາພຸ້ນ ເອົາທາງພຸ້ນ ທາງໜ້າ ທາງບ້ານຂອງທາງເຂົ້າບ້ານຂອງແມ່ຍາເດືອນ ເປັນໂຕຍາວ ເພິ່ນຈັດເອົາໄວ້ຢູ່ຫັ້ນ ເອົານັ່ງລວມກັນຄັບ ດຽວຈັກໜ້ອຍເພິ່ນກໍຊິວາງໄມ້ໄປເຂົ້າຄືກັນແຫຼະ ເພິ່ນກໍຫິວກັນເດ້ເຂົ້າ ເພິ່ນວ່າເຂົ້າ ເຂົ້ານີ້ເນາະ ກໍຝາກປະຊາສຳພັນເຮົາໄດ້ຮັບຊາບ ມື້ນີ້ອາດຈະມີເຄື່ອງດື່ມແດ່ ແຕ່ມື້ອື່ນເປັນບຸນເປັນກຸສົນເພື່ອໃຫ້ລາວ ແມ່ລາວເຮົາໄດ້ສະບາຍໃຈເນາະຄັບເນາະ ທຳບຸນໃຫ້ຈິດໃຈຜ່ອງໃສ ໝູ່ເຈົ້າກໍຕ້ອງມາສັນຂອບສັນເພນ ຄັນໄດ້ດື່ມເຂົ້າໄປແລ້ວ ຄຳເວົ້າຄຳຈານີ້ ໄປທອດວັດທັງພີ້ກັບມາກ້ຽງປັດເລີຍ ຊ່ອຍກັນດີ ພີ່ນ້ອງບ້ານເຮົາເນາະ ຄັບ ເອົາ ມື້ນີ້ກໍຊິໄປກິນເຂົ້າກິນປາແລ້ວເນາະ ກໍຄົງໄດ້ທີ່ຢູ່ທີ່ແລ້ວ ບາດນີ້ເຮົາ.